มหาตฏิปทานะตุฏฐานปนาอุตตะดีกานิกาเยสะอิระสาติดวิทุนิกาเยตุปุราณเกหิติงิติกาเรหิด้วยขะดงติงายิตวาไวฐาเรนะปฏิฐาปิฏังดังอเมหิดีกานิกาเยยถานุปาทวะเตนะปุสีเตนสะวิเตสีเตนสะตถาปิโยคีโยคะวัสระนังภูปการตะเยวะตังอิธานิปิยถานุปาทวะเตนะปุณะปุสัยตามิตัมปณีตังอาหุโตมหาตริปทานะตุฏฐังภควตังกาถากังอารวะบาทิตังกุรุตุบันติกัมมะตะธัมเมนามะกุรุณังนิกะเมธัมมะหุลิเบคุอารวะบาทิตังมหาตริปทานะตุฏฐังเตยะเทศนาโรจิติတရားအားထုတ်သောယောဂဝဆရာပုဂ္ဂိုလ်တော်အားအထူးသဖြင့်ကျေးဇူးများ၏အဖြစ်ကြောင့်ဒီဂဏိကေ၌၎င်းယခုသံဃာနာကျင်စေဖြစ်သောမေဇိမနိကေ၌၎င်းဤနိကေနှစ်လုံးတော်၌ရှိရှိသောသံဃာယနာတွင်မဟာထေရများတို့သည်နှစ်ကြိမ်တိုင်တိုင်သံဃာယနာတွင်၍အကျယ်အာဖြင့်တည်ထားတော်မူခဲ့ပေ၏ငါတော်သည်လီဒီဃာနိကေ၌ဆင်ရောက်သည်အတိုင်းထောတတိပဌာနာတုတ်ကိုမေးခဲ့ဖြေခဲ့ပြီသောပင်ဖြစ်တော်လီထောတတိပဌာနာတုတ်တော်သည်ယောဂဝဆရာပုဂ္ဂိုလ်တော်အားထူးသဖြင့်ကျေးဇူးများတော်ကြောင့်ဤမေဇိမာနိကေ၌ဆင်ရောက်သည်လျော်စွာယခုအခါ၌လီတဖန်ထား၍မေးမြန်းမေးဥအောင်သောမဟာတတိပဌာနာသုတ်တံတရားဒေသနာတော်ကြီးကိုဘုံတော်၆ပါးသခင်သဗ္ဗညုမြတ်စွာဘုရားရှင်သည်အဘေယဒေသနာ၏အဘေပုဂ္ဂိုလ်ကိုအကြောင်းပြု၏ဟောကြားတော်မူခဲ့ပါသည်ငါရှင်ဂုရုတိုင်းအဝါပါကမ္မတာဓမ္မအမြည်ရသောဤကုန်၌များစွာသောယဟန်တို့ကိုအကြောင်းပြု၍ဧကယနောယံဘိကဝေမဂောတတနာဝိသုဒ္ဓိယံဩကံပရိဒေဝနံသမတိတ်ကမာယအစရှိသည်ဖြင့်ပန္ဓုကပလာကုံကယ်သည်မိမိပန္ဓုကပလာအထေ၏ယေရှုစကားတို့ကိုပြောကြားပြီးသကဲ့သို့ခန္ဓာပါသောကျေးဇူးစကားတို့ကိုဖော်ပြ၍21ပါးသောဌာနဝေရဟတဖို့တိုင်ပေါက်ရောက်စေတော်မူလျက်ဤမဟာတတိပဌာနာသုတ်တံဒေသနာတော်မြတ်ကိုမြားစွာသောယံတို့ကိုအကြောင်းပြု၍သာဘိညုမြားစွာဘုရားဟောကြားတော်မူအပ်ပါသည်အရှင်ဘုရားကထင်္စာဟူသောတထအာနာပါနာတတိကာယ ानु ပါဒနာဘဂဝတာဝိဝစိတ်တဝါပဂာတိတာဣဒာဘိကဝေဘိက္ခုအရိညာကတောဝါဒုက္ခမူလကတောဝါသုညာကာရကတောဝါနိတိရတိပန္လင်ကံဝါဘူးစိတ်တဝါဘူးဆုံးကာယံပဏိဒာယပရိမူကံတတိယဥပါဒပိတဝါသောတတော်ဝအတ္တတတိတတော်ဝပတ္တတတိဒီကံဝအတ္တတံတော်ဒီကံအတ္တသာမိတိပဇာနာတိဒီကံဝပတ္တတံတော်ဒီကံပတ္တသာမိတိပဇာနာတိဧဝမာတိနာဗန္ဒေတထာအာနာပါနတတိကာယ ानु ပါဒနာဘဂဝတာဝိပစိတ်တဝါပကာတိတာသောမဟာတိပဌံသုတ်တော်မြတ်၌ကာယ ानु ပါဒနာဝေရဏ ानु ပါဒနာ
စေတ္တာနုပါဒနာဓမ္မာနုပါဒနာဝိရေ၄ပါးပြရှိထို၄ပါးတို့တွင်ကာယ ानु ပါဒနာသည်လိအာနာပါနာတတိကာယ ानु ပါဒနာစာစီတော်အပြင်၁၄ပါးရှိရာတွင်အာနာပါနာတတိကာယ ानु ပါဒနာဘာဝနာကိုသဗ္ဗညုမြတ်စွာဘုရားသခင်သည်အဘယ်သို့လင်ဝေပါ၍ဟောပြတော်မူပါသနည်းငါရှင် အဘိညုမြတ်စွာဘုရားဒီကာယ ानु ပါဒနာတတိပဋ္ဌံဒေသနာတော်မြတ်ကိုနစေလျာသောအပိုင်းအခါတို့ဖြင့်ခွဲခြားရွေးဟောကြားတော်မူခဲ့ရာခြေဥစွာသောအာနာပါနအပိုင်းအခါ၌ဤရဘေကဝေဘေကုအရိညကတောဝါအစရှိသည်ဖြင့်ခြေသာတို့ဤငါဘုရားသာသနာတော်၌ရဟန်းတော်အရှင်သူမြတ်သည် တော်အရတုဖြစ်စေသေပင်ရင်တို့ဖြစ်စေတစုံတကူစိတ်ညင်ရာအရတုဖြစ်စေကာရောက်၍ထဲဝဲဖွဲ့ခွေတိုင်းနေပြီလင်အာနာပါဒတို့ဤထွေရာဝင်ရာဖြစ်သောနာတိပြာတို့စိတ်ကိုထား၍ထဲဝဲဖွဲ့ခွေနေရမည်သို့နေပြီးသောအခါရှိဟုအစဝဲ တတိကိုမြဲစွာထား၍ထွန်းသက်ကိုလီထဝမြေဝန်သက်ကိုလီရှုချရမည်ပထမအပိုင်းအခန်းဝယ်ထွန်းသက်ဝန်သက်ထုတ်သည်ရှိုက်သည်တို့ကိုတတိအမြဲတစေရှိရမည်ဤသို့စသည်ဖြင့်အပိုင်းအပိုင်းခွဲခြားရွေ့ကာယ ानु ပါဒနာတတိပဋ္ဌံအာနာပါနာအပိုင်းအခန်းကို အဘိညုမြတ်စွာဘုရားခွဲခြားရွေးပြတော်မူခဲ့ပါသည်အရှင်ဘုရားတထင်းသာဟုသောတထဣရိယာပထကာယ ानु ပါဒနာဘဂဝတာဝိပဇိတဝါပကာတိတာဥနာသဗရံဘိကဝေဘိကုကေသံတောဝါကေသမိတိပဇာနာတိ ဒီလိုဝါဒီတော်မိတိပဇာနာတိနိသိဏောဝါနိသိဏောမိတိပဇာနာတိတရားနောဝါတရားနောမိတိပဇာနာတိဧဝမာတိနာဗန္ဒေဘဂဝတာဣရိယာပထကာယ ानु ပါဒနာဘာဝနာဝိပဇိတဝါပကာတိတာဓမ္မဟာသတိပဋ္ဌာနသုတ်တံဒေသနာတော်မြန်၌ အရိယာဘုလေးပါးကိုရှုရသောအရိယာပဋ္ဌကာယ ानु ပါဒနာဘာဝနာကိုသဗ္ဗညုမြတ်စွာဘုရားသည်အဘယ်သို့ဝေဖန်၍ဟောပြတော်မူခဲ့ပါသနည်းငါရှင်။ဒုက္ခာယ ानु ပါဒနာတတိပဋ္ဌအခန်း၁၄ပိုင်းတို့တွင်နကုမြောင်ဖြစ်သောဣရိယာပဋ္ဌပါပကို ဥနာသာပရံဘိကဝေဘိကုကိစ္ဆံတော်ဝါကိစ္ဆာမိတိပသနာတိအစရှိသည်ဖြင့်ခြင်းသာတို့ဤငါဗျာသာသနာတော်ဝေယံတော်အရှင်သူမြတ်သည်သွားသောအခါသွားသည်ဟူ၍ဉာဏ်ပညာဖြင့်သိရပါမည်။ရံသောအခါရံသည်ဟူ၍ဉာဏ်ပညာဖြင့်သိရပါမည်။ထိုင်သောအခါထိုင်သည်ဟူ၍လျောင်းသောအခါလျောင်းသည်ဟူ၍ ဉာဏ်ပညာဖြင့်သိရပါမည်သို့သိဖို့မှာသွားလိုရလိုထိုင်လိုနေလိုသောစိတ်သည်ရှိဥစွာဖြစ်ပါသည်သို့သွားလိုရလိုထိုင်လိုနေလိုသောစိတ်ဖြစ်သောအခါစိတ်တစယုတ်ဝါယောဓာလွန်ခဲ့သောစိတ်တစယုတ်ဖြစ်ပါသည်ထိုဝါယောဓာလွန်ခဲ့သောစိတ်တစယုတ်ဝယ်ပါရှိသောဝါယောဓာဝါယောဓာဤဝိကာရတတ္တိတိဟုသောဝိညာဉ်ယုတ်ပါရှိပါသည် သောဝိညာဉ်ယုတ်ဤခန္ဓာကိုယ်ဝဲအနှံ့အပြားပြည့်လေသောအကြောင်းစိဋ္ဌကရိယာဝါယောဓာဤအစွမ်းတတိကြောင့်ဤယူပကာယသည်မူလဖြစ်ရာယမရှေ့သို့တစဉ်တို့၍နောက်တဖန်ယုတ်တန်တန်တို့ဖြစ်သည်ကိုပင်သွားသည်ဟူ၍၎င်းသောသတုဇာယုတ်တန်တန်သတုဇာယုတ်တန်တတိတို့သည် ရန်သောအချင်းရာအဖြင့်ဖြစ်သည်ကိုပင်လောကဝဟာရအဖြင့်ယက်သည်ဟု၍၎င်းထိုင်သောအချင်းရာလျောင်းသောအချင်းရာအဖြင့်ဖြစ်သည်ကိုပင်ထိုင်သည်လျောင်းသည်ဟုလောကဝဟာရအဖြင့်၎င်းခေါ်ဆိုခြင်းဖြစ်ချေသည်စင်စစ်သောဝါဒတုယတတုထိုင်တတုလျောင်းတတုပုဂ္ဂိုလ်တတဝဟု၍မရှိ
ສະດາກະລິຍາວາຍໍດາອີຍັນນັນຍິນດີຫູໂຕດະກູອະສວາຍ່ອງດາແລງຕົວຫມູຍາຫມູໄຖຫມູລຽວຫມູດີຫູໂຕອີລິຍາບົດໂຕບໍຍາດີຫູຍານປິນຍາພິ່ນປິຍາຈອງໂກຖ້າເປັນຍູມຍາສວາພະຍາດີໂທອີລິຍາປະຖະອະປາຍອະຄັນຫນາຍກາຍານຸປະທະນາຕະຕິປະຖັງໂກ ခွဲကြံစိတ်ဖြာဟောကြတော်မူခဲ့ပါသည်ရှင်ဗျာကထင်းစာဟုသောတထသမဇဉ္ညာကာယ ानु ပါဒနာဘဂဝတဝိဝဇိတဝါပကတိတာဂုဏသဗရံဘိကဝေဘိက္ခုအဘိကံဒေပတိကံဒေသမဇာနာအကာရီဟောတိအာလောကိတေဝီလောကိတေသမဇာနာအကာရီဟောတိသမိန်စီတေပသာရီတေသမဇာနာအကာရီဟောတိ သံဃာတိပတ္တသီဝရဒါရနေသမ္မဇာနာကာရီဟောတိအတိတေပိတေခာယိတေတာယိတေသမ္မဇာနာကာရီဟောတိဥစ္စာရပတ္တဝါကံမေသမ္မဇာနာကာရီဟောတိဂတေတိတေနိသိနေသုတ်တေသံဃရိတေပါတိတေဒုံနိဘာဝေသမ္မဇာနာကာရီဟောတိဧဝမာတိနာပန္တေဘဂဝတာတထသံမဇာနာသံမဇိညာကာယ ानु ပတနာ ဝိပဇိတဝါပကတိတံသောတတိပဌံသုတ္တရာနာယိသံဇင်၄ပါးကိုဖြစ်ပွားစေလျက်ရှုရသောသံဇင်ညကာယ ानु ပါဒနာကိုမြတ်စွာဘုရားသခင်သည်အဘယ်သောဝေဘာ၍ဟောပြတော်မူခဲ့ပါသနည်းငါရှင်။ဩကာယ ानु ပဒံဘိကဝေဘိက္ခုအဘိကံဒေပတိကံဒေသမ္မဇာနာကာရီဟောတိအစရှိသည်ဖြင့်ရှင်သာယံတို့ထိုမှတပါယောဂဝဆရယံသူမြတ်သည်ရှေ့သို့တသောအခါရှေ့သို့သွားသောအခါ၌၎င်းနောက်သို့ပြန်ဆုံသောအခါ၌၎င်းဒူယူတိတိကြည်သောအခါ၌၎င်းတစောင်းကြည်သောအခါ၌၎င်းလက်ခြေတို့ကိုကွေးသောအခါဆန်သောအခါ၌၎င်း သဘိသင်္ကန်းတို့ကိုဝိယုံစင်မြန်သောအခါ၌၎င်းဇာဘွယ်ခဲဘွယ်လျက်ဘွယ်သောဘွယ်တို့ကိုစားသောအခါခဲသောအခါလျက်သောအခါတောက်သောအခါ၌၎င်းကိုယ်ဤအညစ်အကြေးတို့ကိုဆုံးပြသောအခါ၌၎င်းသွားသောအခါရသောအခါထိုင်သောအခါအိပ်သောအခါနိုးသောအခါစကားပြောသောအခါစကားမပြောတုံ့ပြန်သောအခါ၌၎င်း ဤအစိတ်အစိတ်အမှုန့်အမှုန့်သောဣရိယာဘုဒ္ဓ၌လီအကျိုးရှိသည်မရှိသည်ကိုရှေးဥစွာဝေဖန်၍အကျိုးရှိမှသာပြုခြင်းအကျိုးရှိသည်ကိုသာယူခြင်းတည်းဟုသောတထကသံမဇင်အကျိုးပင်ရှိစေကမူမိမိနှင့်သဗ္ဗာယဖြစ်သည်သဗ္ဗာယမဖြစ်သည်ကိုရှေးဥစွာပိုင်းခြားပြီးမှသဗ္ဗာယဖြစ်၍လျော့ပတ်သည်ကိုသာလျှင်ပြုခြင်းတည်းဟုသောတဗ္ဗာယသံမဇင် ပြုပြုသမျှသောကာယကမှုဝစီကမှုအမှုမှုတို့ဝယ်ကမ္မထံအာယုံလက်မလွတ်ခြင်းတည်းဟုသောဂောစရသံမဇင်ထိုပြုပြုသမျှအလုံးစုံဝယ်ဉာဏ်ပညာရှေးရှုရွေးပုဂ္ဂိုလ်သွားသည်မဟုတ်ပုဂ္ဂိုလ်နောက်ဆုတ်သည်မဟုတ်ငါသူတစ်ပါးယောက်ျားမိမာရှိသူတက်သည်နောက်သူဆုတ်သည်သူယူကြည့်သည်တစောင်းကြည့်သည်မဟုတ်စင်စစ်သောဣဒံကရိယာဝါယောဓအစရှိသော ထိုပရမထတရားတို့ဤတတိဖြင့်သာလျှင်ရှေးသို့တက်ခြင်းနောက်သို့ဆုတ်ခြင်းအစရှိသောဤသံမဇင်ညာလေးပါးတို့ဖြင့်ရှေးသို့တက်ခြင်းနောက်သို့ဆုတ်ခြင်းအစရှိသောကာယကမှုဝစီကမှုတို့ဝယ်ပြုအားမြေဟုသာဝိညုမြတ်စွာဘုရားသည်သံမဇင်ညာကာယ ानु ပတနာဘာဝနာကို စေဖြာခွဲကြဟောကြတော်မူခဲ့ပါသည်ရှင်ဗျာကထင်းစာဟုသောတထပတိကူလမနတိကာရကာယ ानु ပါဒနာဘဂဝတဝိဝဇိတဝါပကတိတာဂုဏသဗရံဝိခဝေဘေကုဤမမေဝကာယံဥဒ္ဓံပါဒတလာဒုကေတမထက သစ္စာပရိယန္တမူရဏနာဘဂရတ္တအတုစီနောပစ္စောကတိအာဒီမသမိင်္ဂါယေကေတာလောမနကာထန္တာတသောဧဝမာတိနာဗန္တိတန္ထဘဂဝတာပတိကူလမနတိကာရက
Kaya nubadana vipasaitava bhagadita. Todadivatam togdiyara naik. Seso yonjava abhyabhye tenyao shuyara. Vadikula manadikara kaya nubadana go. Nyaswabhyada kendiyavedo vipanyve hobhyara muge vadani ngasin. Vadikula manadikara abhyakango. Unasabram bhikkhu bhikkhu imamiva kaya udhambadadala dhokita madhakadasa priyanam buddham nanapakarata anusino pisokati asashidipya chintarutu madhavali yogavasara yandu nyati samya muinya asashido dhunse napato dhutinta karadu ne jizungto sasho yunshabhueto โกฏฐานตุเนนตาปิยวินีโตอิยุปกายะโกอีติกาสัมเพอีกามุญญ์อีกาเฉติละติอีกาเยรุอเยบาอีกาตวาอาสาชีติภิญปุคคุตัตตวะงาตุระมะหยอกจามิมาอนิภิญมะชุเวเทญชาสีโตสัมเพมุญญ์เฉติละติตวาอเยรุอเยบาติหุโตอเยรุอเยบาอาสาชีโตโกฏฐานตุโกชุโกเนโบยัง ยังกามิมิโกฏฐาตะโกชุเวเนยังยังกาตุระวะโตอิโกฏฐาตะโกชุเวเนยังยังกามิมิโกฏฐาตะยังกาตุระวะโตอิโกฏฐาตะโกชุเวเนยังตะเพญญุญญะสวาพะยาปฏิกูละมนะติการะกายานุปัตตนาโกสิทธิ์ภาควะจาโหจาโรมุเกบาติยะศีลพะยากะเทนสาอุตตะตัตถะ ธาตุมนติการะกายานุปัตตนาภควตาวิเวสิตวาปกาติตังอุนาสะปะรังเบกขเวเบกขุอิมะมิวากายังยะถาธิตังยะถาปะนิหิตังธาตุโนปิโสกะติอาทิมะตะเมงกายะปะทะวีธาตุอะโพธาตุติโสธาตุวายโยธาตุเอวามาตินาปันติตัตถะภควตาธาตุมนติการะกายานุปัตตนา วิปัสสิตวาปกาติตังปุคคโตตัตตวามโหธาตุวะเมหุชุยาโรธาตุมนติการะกายานุปัตตนาโกยัสสวาริยะตะเกณฑียะเปโสเวบาล้วยหอปะรอมุเกวาทะนีงาสินธาตุมนติการะอปัญญังคังโกปุนาสาปะรังเวกขเวเบกข อิมามิวะกายังยะถาธิตังยะถาปณิหิตังธาตุโตปิสวะกติอสาชิติภิญเจตายังโนโทมาตะบาลิโยคะวะสระตระกุตระปะเวสิตากุลาพุทธะอะมโยกังตายังสุญญะติอะเจอะเจชิเมติเมไทนโตอิยุปะกายะโกเป็นเลยีติกะปะทะวีตะอีติกะอาโพธะอีติกะติโสธะอีติกะวายโยตะ อีตรงเส้นนับปัตโตสามเณรสาชิโตโกฏฐาตาสุติกาปัทวีตะอีเดเสนับปัตโตโกฏฐาตาสุติกาอาโพธะอีเลบาโตสุติกาติโสธะอีชาวปัตโตสุติกาวายโยธะหุอียุปกายะอตงเวเทนชาชิโตปัทวีตะนะเสอาโพธะเสนับปัตติโสธะเลบาวายโยธะชาวปัตโตโกปัทวีอาโพธิโสวายโยอเนภิญชุจิเวเนยะอิ ชูจีเวเนยะมียังกามิมิตันตังยังกาตุระวะตันตังยังกามิมิตันตังยังกาตุระวะตันตังเวอีตาลีวะโกชูจีเวเนยะมียีโตสาติภิญตาเปญญูญะสวาพะยาติธาตุมนติการะอปัญอคังโกเวจังสิทธิ์ภาโหจาโรมุอัปปาติยะศีลพะยา เทนสาวุตตาตัตถะนวติเวทีกะกายานุปัตตนาภควตาวิเวสิตวาปกาติตังอุนาสะปะรังวิกขเวภิกขุเตยาทาปิปัตติยะอริรังติเวทีกายะอาสาติตังเอกามตังวาทุยามตังวาติยามตังวาอุทุมาตะกังวินีละกังวิปุพพกังสาตังโตอิมามิวะกายังอุปาทังหะระติ ยัมภิโขกายโยเอวันธัมโมเอวันภาวิเอวันนติโตติเอวามาทินาปันติตัตถะภควตานวติวะทิกากายานุปัตตนาภาวนาวิปัสสิตวาปกาติตัง
င်းကြိုင်း၌စွန့်ပြစ်ထားသောသူတွေကောင်တို့နှင့်နိုင်ရှင်၍ရှုရသောကိုးပြသောသီဝတိကကာယ ानु ပသနာကိုမြတ်စွာဘုရားသခင်သည်အဘယ်သို့ဝေဖန်၍ဟောပြတော်မူခဲ့ပါသနည်းငါရှင်နဝသီဝတိကပပပိုင်ခံကိုကုဏသာပရံဘိက္ခုဘိက္ခုတရားထာပိပတိယသရီရံသီဝတိကာယသတိတံစာရှိသည်ဖြင့်သင်္ချိုင်းဝယ်စွန့်ပြစ်အပ်သောသူကောင်၏အပိုင်းအခန်းတို့ကိုသင်္ချိုင်းဝယ်စွန့်ပြစ်အပ်သည့်အချိန်မှစ၍အယိုးစုတို့မှုန့်မှုန်ညံ့ညဲ့အချိန်တိုင်းအောင်ခွန်ကိုးပိုင်ကိုးကန္တာခွဲခြံပြပြီးလျှင်သူကိုးပိုင်ကိုးစိတ်ကိုးမျိုးသောသီဝတိကာပိုင်ခံတို့ကိုမြင်ရသောအခါဩပနေယိကဓမ္မကုံကိုအာယုံပြုသောအဖြစ်သို့သီဝတိကပပလာကိုးပိုင်ကိုးခံသောအတုပယုတ်ကလတုကဲ့သို့ပင်မိမိခန္ဓာကိုယ်သီလဤသဘောကိုမလွတ်မြောက်နိုင်ကြောင်းကိုဉာဏ်ပညာရှိရှု၍ယံပြီးခောမေကာယောဧဝံဓမ္မောဧဝံဘာဝိဧဝံနတိတောအစာရှိသည်ဖြင့်ငါဤခန္ဓာကိုယ်သီလဤအတုပယုတ်ကဲ့သို့ပင်စွန့်ပြန်သောသဘောရှိကြသည်ဤသဘောကိုပင်လည်းမချွတ်ဖြစ်လက်တံဤသဘောကိုငါဤယူပကာရသည်လီမလွန်မြောက်နိုင်ဟုအတိသံမစင်ညာရှိသွားရှိယံဤသံတော်မူသောအဖြစ်အာဒီနဝ ानु ပသနာညာရင့်သံယံအတွေ့ဤကာယ ानु ပသနာတတိပဌံခန်းဝဲနဝတိဝတိကပပပိုင်ခန်းကိုကန်းတို့ကိုအဘိညူမြတ်စွာဘုရားခွဲကြံစိတ်ဖြာဟောကြားတော်မူအပ်ပါသည်အရှင်ဘုရားတထင်းစာဟူသောတထဝေရဏ ानु ဘသနာဘဂဝတာဝိဝစိတ်တဝါဒေတိတံဣဒာဘိကဝေဘိကုဒုက္ခမဝေဒနာဝေရိယမာနောဒုက္ခဝေဒနာဝေရိယမိတိပဇာနာတိဒုက္ခမဝေဒနာဝေရိယမာနောဒုက္ခဝေဒနာဝေရိယမိတိပဇာနာတိအာဒုက္ခမဒုက္ခဝေဒနာဝေရိယမနောအာဒုက္ခမဒုက္ခဝေဒနာဝေရိယမိတိပဇာနာတိဧဝမာဒီနာဗန္တိတထဘဂဝတာဝေဒနာ ानु ပါဒနာဝိပစိတဝါဘဂတိတာသောတတိပဌံသုတ်ဒေသနာရော၌ဝေရဏရောကိုရှုရသောဝေရဏ ानु ပါဒနာကိုပါဘိညုမြတ်စွာဘုရားသည်အဘယ်သို့လင်ဝေပန်၍ဟောကြားတော်မူခဲ့ပါသနည်းငါရှင်ဣဒာဘိကဝေဘိကုဒုက္ခဝါဝေဒနာဝေရိယမာနောဒုက္ခဝေဒနာဝေရိယမိတိပဇာနာတိအစာရှိသည်ဖြင့်ထိုမဟာတတိပဌာနာသုတ်တ၌နှခုမြောက်သောဝေဒနာ ानु ပါဒနာကမ္မထံကိုจิตာယံတို့ဤငါဘိယသာသနာတော်ဝေယောဂဝဆရသဒ္ဓပပစီတာမျိုးကောင်းသာယံတို့ရှင်သူမြတ်သည်ဒုက္ခဝေဒနာကိုခံစားသည်ရှိသောဒုက္ခဝေဒနာကိုခံစားသည်ဟုသိရမည်အဘယ်သို့သိရမည်နည်းဟုမူကားအိဋ္ဌာယုံဒွာယဤနှပါးတို့ပေါင်းစုံခြင်းကြောင့်မိခကြောင့်နှင့်တန်ခဲတို့ထိခိုက်သောအခါမိပွန်ပြီးသကဲ့သို့ဒွာယနှင့်အိဋ္ဌာယုံအစရှိသောထိုထိုအကြောင်းတို့ပေါင်းစုံခြင်းကြောင့်သာလျှင်ဒုက္ခဝေဒနာဖြစ်ပေါ်လာသည်သို့ဒုက္ခဝေဒနာဖြစ်ပေါ်သည်ကိုပင်လောကဝဟာရအဖြစ်ဒုက္ခဝေဒနာကိုခံစားသည်ဟူ၍ခေါ်ဆိုရသည်စင်စစ်တော်မူဒုက္ခဝေဒနာကိုခံစားတတ်သောပုဂ္ဂိုလ်တတ္တဝါငါသူတစ်ပါးယောက်ျားမိန်းမဟူ၍မရှိပါတကားဒုက္ခဝေဒနာသည်ပင်လင်ဥပါခဏအဖြစ်တည်၍ဌိခဏအဖြစ်ဥပါခဏအဖြစ်ဖြစ်ပေါ်၍ဌိခဏအဖြစ်ယက်တည်ပြီးလင်ဘင်ခဏအဖြစ်ချုပ်ပြောက်သောအခါဒုက္ခဝေဒနာတစ္ဆသိမ့်ရပြန်သည်ဤသို့စသည်ဖြင့်ဝေဒနာသုံးပါးသာမိတ္တ၊နိရာမိတ္တအဖြင့်6မျိုး6စာပြား၍ဖြစ်ပုံတို့ကိုပိုင်ပိုင်ခြားခြားသိဖို့ရန်သဗ္ဗညုမြတ်စွာဘုရားသည်ထိုမဟာတတိပဌာနသုတ်တံဒေသနာတော်မြတ်၌ဝေဒနာ ानु ပါဒနာကမ္မထံကိုခွဲခြံစိတ်ဖြာဟောပြတော်မူအပ်ပါသည်အရှင်ဘုရားကထင်းသာဟူသောတာထစိတ်တ ानु ပါဒနာဘဂဝတာဝိပစိတ်တဝါဒေတိတာဣဒာဘိကဝေဘိကုသရာကံဝစိတ်တံသရာကံစိတ်တံတိပဇာနာတိဝိဒရာကံဝစိတ်တံဝိဒရာကံစိတ်တံတိပဇာနာတိသာဒောသံဝစိတ်တံဝိဒါဒောသံဝစိတ်တံသာမောဟံဝစိတ်တံဝိဒမောဟံဝစိတ်တံ
ဒံခေတံဝစိတ်တံဒံခေတံစိတ်တံနိဗ္ဗာန်ာတိဝိခေတံဝစိတ်တံဝိခေတံစိတ်တံနိဗ္ဗာန်ာတိဧဝမာတိနာဗန္တိတထဘဂဝတာစိတ်တာနုပါဒနာဝိပဇိတဝါဘဂတိတံသောတတိပဌာနာသုတ်ဒေသနာတော်၌စိတ်ကိုရှုအားသောစိတ်တံနုပါဒနာကိုမြတ်စွာဘုရားဒီအဘယ်သို့ဝေဖန်၍ဟောကြားတော်မူခဲ့ပါသနည်းငါရှင် โอมาตติปทานาทุฏฐานเทศนาโดมญาณ၌စိတ်ကိုပုဂ္ဂိုလ်တတ္တဝံငါသူတစ်ပါးယောက်ျားမိမှာအနေဖြင့်ရှုအမြင်မဟုတ်စိတ်ကိုစိတ်အနေဖြင့်သာရှုအမြင်အကြောင်းဖော်ပြရာဖြစ်သောစိတ်ဓာနုပသနာမဟာတတိပဌာနာဒေသနာတို့မြတ်ကိုသဖြင့်ညွှန်များစွာဖျားသည်ဣဒာဘေကဝေဘေကုသရာကံဝါစိတ်တံသရာကံစိတ်တံဒီပဇာနာဒီအစရှိသည်ဖြင့်လောဘနိယအာယုံကိုအကြောင်းခံ၍ လောဘစိတ်တို့ဖြစ်သောအခါဤသန္တံဝဲလောဘနိယအာယုံကိုအကြောင်းပြု၍လောဘစိတ်ဖြစ်သည်ဟုစိတ်ကိုယ်သာစိတ်အနေဖြင့်သိဖို့ရန်ထိုအတူလောဘကင်းသောစိတ်ဒေါသနှင့်တကွာဖြစ်သောစိတ်ဒေါသကင်းသောစိတ်အစရှိသောတစ်ဆယ့်ချောင်းမျိုးသောစိတ်ကိုတစ်ဆယ့်ချောင်းမျိုးသောစိတ်အနေဖြင့်သိဖို့ရန်တစ်ဆယ့်ချောင်းမျိုးသောစိတ်တို့၏ဖြစ်ပုံကိုတစ်ဆယ့်ချောင်းမျိုးသောအချင်းရာမှလူ၍ပုဂ္ဂိုလ်တတ္တ
Yang, the Sechang วิเทศิอีราภิกขเวภิกขุธัมเมตุธัมมานุปัตติวิหารติเป็นสัตตุนิวรณเนตุเอวามาดีนาบันเตตัฏฐภควตาเป็นสหิปะเวหิธัมมานุปัตตนาวิปัสสิตวาปกาติตาโทตริปทานตุเทศนารามยานัยตบอเตยารุโกชุอาโตธัมมานุปัตตนาโก ญาสวาพยาทะคินทีเวโตเวบาญฤหอจารามุเวบาทะนีโทโตเวบาญฤหอจาบงอะจิญจุญญะภิญตาลินภิจาบาโลงะสินโทมาตะติปะทานาตุฏฐังเตนะโดญะไนตะมานุปัตตนาเตยาโดญะโกตาเวญญุญะสวาพยาทีเตนิวรณะอะปัญญะคัมนิขันธาอะปัญญะคัม ลงอายตนะอปัญญคังลีภุสินอปัญญคังงาอติสสะอปัญญคังอีตุอคัญญีงากังภิญเวจังสิภาโหปะโดมุอัปปาติยะสินภยาสุลาทีหานาระตุฏฐังปนาหุโตภะคะวะตาคาถะการะวะไกตะเมวุฑุตะเมปาติตังสาวัตติยังบันติ ปริหีนาลาภตักกาเรนานาทิฏฐิเยอาราภปาติตังนานาทิฏฐิยาบันติปริหีนาลาภตักการาเตตุเตตุฐานิตุปริเตวินตุสัตตังโสสะบันติปริตาภะคะวะโตเอตัมมะทังอารโสสิโตตัตตะเมยิบันติวุฑุตะเมยิบาติตังสุลาทีหานาระมีตะตุฏฐันเตยะเดธนารโก องค์นาจอบ้านเนี่ยปิสงนามุโสญาสวาพยาธิอเบยยะเดตานาเอเบปุคคโกก็จองปิเวเบตตออัฏฐุปาติจังหอจาโดมุเกบาทะนีงาสินสุลาทีหานาระตุฏฐังเดตนาโดญะโกตาภิญญูญะสวาพยาทะคินทีตาวุฒิปิอะยะเวยุคลิโยโตลัลลาภสีโต อาตนาปิญบะติอัญญะไดฐิยาโรโกอะจองปิเวหอจาโดมุอัปปาติอะนีงเหมญะพ้นปะเลยอกทาลุปาติโกตัตตวานะลุปะมาติชิตะมญะโรโกตะโบตุยาสุป้องไลติชิโตรูปะปะมานะรูปะปะทานะปุคโกโยวะสินลาติโกจีญูโตโยวะสินละเลปะมานะกะรุปิโตปุคโก โกตัปปมานะโกตัปปตานะปุคโคอตังกังสีโกปมานะปิยอตังกังเลจีญูจะโตปุคโคลูคังปมานะลูคังปตานะปุคโค
ယောဝစင်လာလာမလာလာအတန်ကောင်းကောင်းမကောင်းကောင်းခေါင်းပါခေါင်းပါဒီကိုကြည့်ရကြည့်ညိုတာသောနာလူပြမသတ္တဝါပုဂ္ဂိုလ်ဓမ္မပမနာဓမ္မပဒနာတရားကိုယ်သာလေးမြပြည့်၍ယောဝစင်လာလာမလာလာအတန်ကောင်းကောင်းမကောင်းကောင်းခေါင်းပါခြင်းခေါင်းပါမခေါင်းပါခြင်းနေသီလသမာဓိပညာတိဟုသော ယေစုဂုံကိုယ်တော်အာယုံပြည့်၍ကြီးညိုတတ်သည်နာလူဇမသတ္တဝါတို့၏လေးတည်းစုဤသို့တန်တော်လေးစုမျိုးလေးစုရှိသည့်အနေယူပပမာဏယူပပသနာပုဂ္ဂိုလ်တို့သည်လျှင်မြတ်စွာဘုရားကိုသုံးစင်းနေရာသောမှာပုရိသလက္ခဏာတော်ကြီးတို့နှင့်ပြည့်စုံခြင်းတည်းဟုသောယူပအစိမ်းနေရာဂုံကိုအာယုံပြည့်၍ကြီးညိုကြပါသည် လူခပမနာလူခပသနာပုဂ္ဂိုလ်တို့သည်ဒုက္ခရစရိယာ၆နှစ်ကြာကျင့်တော်မူပုံကိုအာယုံပြည့်၍ကြီးညိုကြပါသည်ဓမ္မပမနာဓမ္မပသနာပုဂ္ဂိုလ်တို့သည်ဖျားရှင်ကိုတော်မြတ်၏ညာနာအစိမ်းနေရာကျေးဇူးကိုအာယုံပြည့်၍ကြီးညိုကြပါသည်သို့ဖြင့်တလောကလုံးရှိသမျှသောနတ်လူဇမသတ္တဝါတို့သည်မြတ်စွာဘုရားသို့သာတစုတယုံဤကြီးညိုကြပါသည်ဘုရားမပွင့်မီခေအခါစီက ငါတို့သည်ဖျားပါဖျားပါဟုတစားစားဟဲ့ဩကြွေးကြွေးနေကြသောအင်းညာဒိဋ္ဌိယာပုဂ္ဂိုလ်တို့သည်မြတ်စွာဘုရားပွင့်ပေါ်တော်မူလာသောအခါနေဝံထွက်ပြူလာသောအခါပူဆုံးဂျူတို့ကဲ့သို့ယုတ်လျော်သောအစဉ်အယောင်ယုတ်လျော်သောဂုံယောင်ယုတ်လျော်သောလတ်လာပရှိကြပါသည်ထိုအင်းညာဒိဋ္ဌိယာသာသနာပြင်းပပုဂ္ဂိုလ်တို့သည်ဤသို့ယုတ်လျော်သောလတ်လာပရှိကြသဖြင့် ထိုအရာတေသဝေဖျားရှိယတရားရှိယသံဃာတို့စီဝေယယတနာထိုလမ်းစုံအစရှိသောလူစုဝေယယတို့၌သွားရောက်ပြီးလင်ယဟန်ကြီးကိုဓမ္မမှသာယဟန်လီလာငါတို့လည်းယဟန်ပါတကားယဟန်ကြီးကိုဓမ္မဤတပြည့်တို့မှသာယဟန်လီလာငါတို့လည်းယဟန်ပါတကားယဟန်ကြီးကိုဓမ္မကိုသာလူကောင်းကြပါသလားငါတို့အားလေလူကောင်းသင်ပါပေသည် ယဟန်ကြီးကိုဓမ္မဤတပြည့်သာသာဝကအာသာလူကောင်းပါသလားငါတို့အားလေလူကောင်းတို့တိုက်ပါပေသည်သို့သာစီမြည်တွန်းလျက်ငိုကြွေးကြပါသည်ထိုအကြောင်းကိုပရိသတ်၄ပါးတို့သည်သာပင်ညူမြတ်စွာဘုရားအားလျှောက်ထားကြသောအခါသာပင်ညူမြတ်စွာဘုရားကပရိသတ်၄ပါးဦးချင်းသားချက်သမီးတို့ထိုသာသနာပြင်မှာအင်ညာဒိဋ္ဌိယပုဂ္ဂိုလ်တို့သည်ထိုသို့ပြောဆိုစေကမူထိုသာသနာပြင်မှာအင်ညာဒိဋ္ဌိယအတွင်းဝယ် အင်းညာဒိဋ္ဌိယတို့ဤသာသနာဝယ်တိသောတာပန်ယဟန်နှင့်သက္ကရာကယဟန်သုံးနာကယဟန်လေယဟန္တာယဟန်တေဟုသောတကယ်ယဟန်အစစ်အမှန်လေးမျိုးကိုမရနိုင်ကြောင်းရေရေတော့မင်ကြတော်မူသောအဖြစ်ဤဒေဝဘေခဝေသမနောဣဒ္ဓတုတိယောသမနောဣဒ္ဓတတိယောသမနောဣဒ္ဓသတုထောသမနောသုံညာပရပဝါဒသမနေပိအင်ကြီးဟိအစရှိသည်ဖြင့် အစရှိသောသံဃာတော်တို့ဖြင့်တန်ဇာစင်အတော်ဤသုလတိယနာဒသုတ်တံဒေသနာတော်မြတ်ကိုသာဝတိပြီစေတဝံကြောင်းတော်ရဝဲသာဝေညူးမြတ်စွာဘုရားဟောကြားတော်မူအပ်ပါသည်အရှင်ဘုရားသုနာတုမေဗန္တေတံကောအံဗန္တေအယတမန္တံဝိသိဒ္ဓသာရာဘိဝန္တံ တိပိတကဓမ္မဗန္နာဂါရိကံဣမသမေမေဇိမနိကာယေဘုစိတဗာနိနေကာနိဌာနာနိဘုစေဘုထောဘုထောသသောအာယသမဝိသိဒ္ဓသာရာဘိဝန္တောဝိဝေဇာဝိဝေဇာဝိသေဇေတိဣတိဣဒံဗန္တေနေမလံသူပရိသုဒံတသေဝဘဂဝါတောဝဆနံရာတောသမသံဗုဒ္ဓသာတသမယထာဥရေမာကသဗရယော မာထေရဝရပောရဏသင်္ကိတိကာရဗုဒ္ဓသာသနာသာစိရဒီတိယဘူဇနာဟိတယဘူဇနာသုခယအထာဟိတသုခဒွါမနုသနံဓမ္မဝိနယံသံဃာယိသူစေဝာနုသံဃာယိသူစာဧဝမေဝမယံပိဓာနိသရသင်္ကိတိမဟာဓမ္မသဗ္ဗပရိယပါဏာဣမံမေဇိမနိကာယံယထာနုပါရဒနာတောပထာယဧကတောသစ္ဆယံကတဝသင်္ဃာယေယမ မင်္ဂလာရှင်သူမြတ်တို့ဗျာဖျားတိပြီးတော့ယောဂီသားလျှောက်ထားသောနာဆင်တော်မူရသေးလိုပါသည်ဖျားတိပြီးတော်သည်တိပိတကဓမ္မဗန္နာဂါရိကဘွယ်ရစေယအရှင်ဝိသိဒ္ဓသာရာဘိဝန္တကိုဤမေဇိမနိကေ၌
မဟာသရိတနာသုံးပါးဆ၍မေးသင်မေးလိုက်တော့အချက်လည်းများစွာတို့ကိုမေးခဲ့ပါပြီ။ရှင်ဝိသီရသာရာဝိဝန္ဒသီလင်းမေးတိုင်းမေးတိုင်းပဲရှင်းလင်း၍ရှင်းလင်း၍ဖြစ်ကြခဲ့ပါပြီ။သို့ဖြစ်ပါ၍ဤမေဇိမနိကေပါဠိတော်စကားရသည်အငြိအကျေးကင်းလျက်တရားဆင်ကျင်းနေပါပြီ။ဥသာထုခန္ဓာမူတိုင်းတော်ကြီးရတာငါးပါးခရီးတော်တရားတွေပိုင်းခြားတဲ့နည်းသိမြင်တော်မူသောသောတပိညုမြတ်စွာဘုရားသခင်ဤဟောကြားတော်မူခဲ့ခြင်းစကားတော်အစဉ်စီအမှန်မင်းဖြစ်ပါသည်ရှင်ဘုရားတို့သို့ဖြစ်ပါ၍ရှေးခါကာလကရှင်မဂ္ဂသဗ္ဗအစာရှိသောရှင်းရှင်းသောသင်္ဃာနာတွင်မဟာထေရတို့သည်မြတ်စွာဘုရား၏သာသနာတော်အရှိတိရ၍လူနာမြမသရဝအပေါင်းတို့ကြိုးစည်းပွားများစွာဖြစ်ရလို့ငါမြတ်စွာဘုရားဟောကြားတော်မူသောဓမ္မဝိနည်းတို့ကိုရှေးဥစားစရည်နဲ့သင်္ဃာနာတင်ခဲ့ကြဘာဂောမီဒုတိယတတိယသုတ္တပြင်းစမအခြင်းတရားလဲအကျဉ်းချင်းထဆင်းရသင်္ကာနာတင်းခဲ့ကြပါကုန်ပြီ။ထိုနည်းတူစွာပင်ယခုခါကလာ၌လည်းဤသတ္ထသင်္ကာနာမဟာဓမ္မသွင်းကြီး၌ပါဝင်လျက်ရှိကြသောအလုံးသောသင်္ကိတိကာကရှင်မြတ်တို့သည်လီဤမေဇိမနိကာယဟုခေါ်ဆိုအပ်သောမြတ်စွာဘုရား၏စကားတော်စုကိုအစီရောက်ရာရမှာစ၍တပေါင်းသည့်အညီအညွတ်သောကားဝမ်းမြောက်ဝမ်းသာနှင့်သင်္ကာနာတင်ကြပါသောတတ်တော်ရှိရှင်ဘုရားတို့